ଜୟ ଜଗନ୍ନାଥ। ମୁଇଁ ହଉଦି ତମର ମାଉତି ପୁଅ ଭାଇ। ইয়ালে আইব এই তো থাইগলি নতি বিতলু নমস্কার কলুদি আবিলিও দেখো নেতে এই তো নলে तकली तकली उतु आम तमल बेले तकली दो मात मिलुदी हेदी पले गली पतली भाई मत दा केते कोते ते कोला इदात की तंगा ते इदात की तंगा मुगल ठीक है लोक बा कहले बिकी देबे मन न दिनी हेलो नाले गली भाली ये वाला केते गुले न को अति तो मु पले आई बि मो दाली काटबी मुंडले तो बालो नाही ना आ मुंडले किलाले काटबी दाली ला टिके काटी देबी कहली आ हेतु ठीक अति कहले हेलो काटी कोता देई गली अबनी थकले गालीले पुनी गलको दाऊदू गलको गले काटी काई गली देव गोला बाहलीबू हौ तो ना मु दाऊदी बाहली बना के खेबी बिलिया मने तो किति पलुनी नुआ नुआ बिलिया कलुदी जतले मने कलुदी हेतले केमला दा अनु कलु दउदी एता न पत्र अतु बुला पाल रे तू तो नागला टिके कलु इति टिके पीबा म कहली हौ ताले पी देबा टिके आउ देखो अबनी बिति आई दी ती भी टिके टिके पीउजी एराला बुढ़ा पाल दो देवगल गला को बुला पाल पले स्वादिन बेलाई तल रे म कहली हेतकी पी तो गाड़ी तला कला मु तले तले आइली त काटी मोला मुली बिलिया टूट करूजी तो गाड़ी चला टी कैमरा लगे दिए इन देखा दादी कहले हीरो देखा दे ले हां ओ हीरो दा जन्म रो टिके काला देखा जा ना देखो न खाई दी किए दे कल दिबो मु तो मोल पली देली भाई देवगल मु दिबी এটা হলা পড়তে কি ঠক কইতে মনে পড়ুনি হ্যাঁ মনে পড়লে আইলা কো কই দিন নলে হো দেখো আমি অধা বাত আইলু ভারি এইটা হলে আমি জানি যে এটা কতি পলতমা কলে ভাই মোর বেশি মনে থাকে কালে দিন দিন নাই মালি আইতিলি ভাই এগুলি মনে না ওটা পটলে নি দেখো না খাই দি পলতমা কলেজ তবে জানি থিব তো সব দেবগড় ডিস্ট্রিক্ট সব জানি থিব জানি না হ্যাঁ তো না আর টিকে পলে দেখাবে ওটা দিন তো তুমকু देखो देवगल वाला 39 किलोमीटर हाँ हाँ बोलिए फॉलो देवगल लगा है दी आमे थांगे थांगे में पहुंची दीबू गाड़ी पूरा लॉकेट कर दो बोली तो नो अब मु गाड़ी चलो दे तू चलो मने डर ना गुजी मु चलो दे तू पथ ला हो ठीक कर तम चलो हम जल्दी फोनी तुमको थकी देली मैं गाड़ी चलो नहीं पथाले बोइगली तू तिंग कलु दी ये वाला केते गुले गाई अथि तो दे ओ दिले दिले चला काटी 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 हम आगर काल गुते आउजी देख देख ये वाला टुकले बैठला दे देखि दिली थित नागला दे मुले टुपीदा नगे देली दंगल दागा दा ना थित दूल होजी भाई तमे तो दिबी आइबो तू तल थुकली पिंडी गली आइबो एकला आइबो नि दंगल दा दुदर हे आइबो गाली ददी तला पे बरो किन कलबो तू आमे तो केते बता इताइलु ना पाका पक्की देखना टर्निंग दे दो थी आगले गुते की गुते दाऊ दी तो गाबो तो लुक लगाली दा ये बालो बितली की तो देखा दाऊ दी तो ये बालो पानी टाकी दे तो दंगल बितली की दाऊ दी पानी आने दिगी बाटले थिला बनेबा कथा एते बेलरे बनेति के दिबो देखो आइला को गुटे गाली दे धान गाली पति दाइजी बाडी पारुनी एटा न खिले पार हेलु एटा लगुला देन दो कहते हेइडा देखाइला बडा तो तला थोली दे दिला माइला को एटा भाबु कहला गबे तत कहले भाई पढिया तो पार हम कहली हां देखो तू देवाला ना तमे तू देदा बोलु दे कि बाहलु दे मत जानि बालुनी तमे भते को এইটা গোটে কো গাঁদা বেলা নাগুদি হতা নে আউতলে থন্দিল তকলে দিলা না দাম ততলা গল হ্যাঁ হ্যাঁ ততলা গল ও দিলে দিলে কাটালে নহলে ক্ষতি পইলে কোন হাত ভাঙি দি বলে দেবগল ফলবে থাঙ্গে থাঙ্গে পহতি গলু তিলা বাবু দো ইন্দি গাড়ি তলা তললে দেখো লেখা হেদি 1 কিলোমিটার দাতুগুলা থমলপুর 90 কিলোমিটার কালকে সকাল সকাল ফোন থমলপুর আলে যাবি মানে বুলা আলে যাবি কে পাই দাউদু কইদি বিলিয়রে তো ভিডিও দেখো কোরে দাউদু পুত্রে আমি দেখো সাঙ্গে সাঙ্গে দেবগো অবধি তলে অথু কিন্তু থমলপুর ডিজাইন রে কলা যাইছি তুনো এই অবধি তলে লীলটি কলব বলে গলে বডিয়া না গেল তিতলা সুন্দর তিতলা বনেইতি মু भी दिन आइतिली तो 2-3টা লীলটি বনেইতিলি দেখো তো পিলারা আইতে তো বুঝিতি কইতি পিলা দেখলা দেখলা করে নাগুদি মু কলি हां देखिते बिलियले देखो दे मारा हे जी कल कल जीवो मु तो मु भाई हम बिल्कुल जाउची माने हम क्वातल मो भाई जो तकली को दी देबगल रे क्वातल आले जाउची इताला हकी ठक लाल कलर दिला हकी ठक देबगल उटा हकी ठक बने देले कॉपी कर देले तो आओ मेरी टुर काटी दिले तो ना अब निकली तो की मन को न गो डाइबले निए तो काटी निकली तो ले मुनु जी
ତୁ ଧୀରେ ଧୀରେ ତ ତୁ କିଲା ଆଗୁଆଲୁ ଆଉଛୁ ଦିଲେ ଦିଲେ ତଲା ବୋଧେ ପୁଲିତ ମାନେ ଧାଉଛନ୍ତି ଏମିତି ତଦା ସବୁ କ୍ରିକେଟ ବୋଧେ ଖେଳୁଥିଲେ ଦେଖୁଦିଏ ତୁ କହିଲି ଦିଲେ ଦିଲେ ଆମ କଲୋନୀ ତ ପହଞ୍ଚିଗଲା ନା ଆମ କଲୋନୀ ହେଲା AW କଲୋନୀ ଏତେ ଗୋଟେ କଥା ହଉଛି ତା ଦନ ତାଙ୍କେ ବୋଧେ ଆଉ ଇଆଡେ ଗଲେ ଆଉ ଗୋଟେ କଲୋନୀ ଇଏ ବାଲ ଲାତାଲା ଖୁଲି ଖୁଲା ପକେଇ ଦେଇଥିଲା ମୁଇଥିଲା ଆଗୁଥିଲା ବଲ ଥିଲା ଖୁଲି ଖୁଲା ଗଲି ଗୁଟି ବାର କେତେ ଦେଇଛି ଗାଲଟା ମତେ ମୋ ତିଲା ତିଲା ହଲି ଥାଇଲା ନା ତାକୁ ତିଲା ହେଲେ କହିବି এই যে দিলগি তাতি দে দেখু দেখু আমি পৌঁছি দেলু আমি তলা নিলে এমনি কথা কুমিতি নীতি নাই তুয়ে তাহলে তিলে দিলে গেলু দেখো বালি দা দেখু দা এটা তো বলা মই বিয়াতে দেখু দি এটা হলো আমার এডিটিভি ইঞ্জিনিয়ার গলা দেখলা কলম কো পৌঁছি গেল দেখো তো তুই দাতি এটা হলো আমার বাপ দো গেল মানে বাপ দো লাগবে বলিয়া বাপ দো তারপরে আগল দেখো আমি গল কোটা দেখি কইলে দেখিয়া কই গুদা কইদা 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 মিটিয়া কইবি তুমি কুয়া জানি দিলে দেখা রাখলে লই দাই তো দে দেখ গল পতি কলি মুন্ডা গল দেখে দিলি ভালো তো নাই না হেলমেট তা লক্ষি দেই দি আমি কলা মিটিকে লাতনারি কইল দা এটা আমি বাইল অপি গল বালকনি নো দিতু দি মানে সকাল তকাল পকাল কাই গলি দি তুমি দিতে দাই পালিব আমি সেটা ডালে করে রাখলাম আইলো খালি কিলা খাইয়ে দিব কইলাম মিট খাইবি ভাই লোল লোল খাইবি মিট খাইবি মন্ত্রিয়ানে লিখতে কথা মগে দেবা এই দেখো মন্ত্রিয়া ডাক গইলা তার রোলে লরি তুলি এত মিলি দউছি ये बालो दुआ बाल दी देखा बोलिया ना बुद्धि आउ दिन भी खाई पड़े ना एटा देव गलो लाद लेथलेंट ହେଲା ଖାଇବ ବଢିଆ ଟେଷ୍ଟ ଦିଅନ ଭାଇ ମତେ ଇଏ ବାଲ ଫିର କୁଆଡେ କୁଆଡେ ବାଲ ଦେବି ନିଜେ ଜାଣିପାରୁନି ଏଟା ମୋ ସାଙ୍ଗ ଥେଲିନି ବୋତଲେ ମୋ ମୁଣ୍ଡରେ ମୋର କେତେ ଗୁଡେ ବାଲ ଥିଲା ଇଏ ମୋ ମୁଣ୍ଡରେ କଲର ପଲର କଲି ବାଲ ତିତେ କଲି ସବୁ ମୁଣ୍ଡ ବାଲ ତିକ ଇଆଦକୁ ଚଲା ପଳେଇ ଗଲା ମୁଁ ହେଇଗଲି ତାକଲା ତା ମୁଣ୍ଡରେ କେତେ ବାଲ ଦେଖ ଠିକ ଅଛି ତାକୁ ହିଲାଉଲି କଲି ଆଉ ଏଠି ସାଙ୍ଗେ ସାଙ୍ଗେ ଘରକୁ ଆଇଲି ଯେତେବେଳେ ଆମର ତ ପ୍ଲାଷ୍ଟିକ ଥପା ଗୋଟେ ଅଛି କ୍ୱାର୍ଟରରେ ହେଇଦେ ଟିକେ ଦେଖେଇଥିଲି ତୁ ନା ଅବନି ତୁଇଗଲି मोबाइल की दावत तो कुदी नहीं तो दाने ने तो किला कहि दे तम केला बाबो हेदा में किते कहने से लागी दे पारे मते दिन बोले ठीक अछि सुई पड़बा ए बाल तताल हमें उती पहलू उती गिली कहलु ताल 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 सांगे सांगे दिबा बाली क्वाल दिबा तम तो दानु तो कहि दो दी न हम तो बाली गलु तमलपुल कहलु ए पते दिबा हनुमान मंदिर देई गिली तत्कत मालबाने फलवले दिबा एबो तत्कत माइले अतुबिदा हबो एटा पते काटी गिल दिबा मु कहली तो न मु डाली तरो तू कहलो तब बोले तू गाली तरो दे मु तू करू दी नाय नाय तू एतरो तू कहलो मु गाली तले तू गाली तले डर लागु तो गाली बतवा पाई तू केले काई तले तो मु दिले दिले तले भी जल्दी तते पहुंचे देबी तू टेंशन न हक्की तक देई गिली पुनी वर्तमान पलियो धरिबु पलियो दइले फिर ये बालो फलियो जे पहुंची गलु बहुत पीर गाली तलौतली बने दले तोला भाई मते मुत्ता ना गला ना दिले दिले तोला ना मुती दे पले पेंतले मैं कहली ठीक আছে বাবা টিকে আগে গালি দিয়ে তেল টিকে পকে দেবা গালি না তেল পইলে গালি দামর গলিবো মানে কোয়ালি গলিবো তো না এটা না তিলে বন্ধে তেল তাকি মানে পেট্রোল পাম্প এটা টিকে না কইলে তেল দিয়ে পকে দাও টিকে না বলে বতি নাই তো টাকা পকেলু বুল্লা ডাকে বন্ধ দেবো তো টাকালে আইলা গু তালি যাই বলে ফোন তেল পকেবো বলে ভাই জলদি জলদি দে পকে দিলে তিলে গিলি বলে তো গলা ভাই পয়সা দে দেখলে দেই গিলি আইলা না দে हो तू ना फोन फलवत को हम पहुंची गलु दिले दिले जाउथलु ताके घाटी नाडा नेखाय दी पली दियो तमे बाटरे दाउ खामनारे भत्ता निकले मुद्दी वदा आ मामो मन भाई तांगे थिया गली हाथ देली गली मुंडिया दे थिया मार देली करी हम दाउदू भाई वदा बाटले दाउदू हम टिके आतली बात करबो मु गले गाली पले बत्ती पइली ती केमला दली गिरी तीरे तीरे आइना तीरे गिरी कांटी बते देला गाली ऊपरे एते पिल गाली तलेरी दाले थमलपुल लेखा आइते 50 किलोमीटर ए थलपुली आती तो थलपुली नी तइबो हले जनता न बंदा को तो तुमे तापले सीधा गलु थमलपुल रे पहुंचबो बुली याला बक्का दाइतले पुनी फेली हेतु गलकु एटा सीधा ए थकवादा देखि गली कंफ्यूज हे गली थला तुआले थमलपुल कुआले दिबी दानी पाइलिनी हेले भी कहली ठीक अछि आगवाले मुली देबी तो दाबो देखा दिबो देखि देली आगो वाले गुटे मौता साइकल माली दाउदी कहली मौता को टिके पताली देले दना पलि जिबा तमलपुल ता के नाले ठीक अछि धीरे गली मौता थी ना मौता ए सोलपुर जिला रास्ता के ना रे हो
କହିଲା ମୁଁ ତା କହିଲା ଆଗରେ ହୋ ମୁଁ କହିଲି ଆଗରେ ହେ ଚାଲ ବର ଚାଲ। ତାପରେ ବହୁତ ବାଟ ଗଲା ପରେ ଦେଖିଦେଲି ମାନେ ଓଢା ଘାଟି ଡାକେଲି ବୋଲ ଘାଟି ଘାଟି ନାଁଟା ମୁଁ ଜାଣିଲି ସେ ମନେ ପଡୁନି। ତାହେଲେ ଆମେ ଦେବଦଲେ ଥିଲୁ ବଲ୍ବ ମାତୁଥିଲୁ ଏପଟେ ଅବନି କହିଲା ଦିଲେ ଦିଲେ ତଲ ଭାଇ ଏ ଘାଟି ଦେଖିଲି ମୋ ଗାନ୍ଧୀ ପୁତ ପୁତ କଲା ନା ମୁଁ କହିଲି ଠିକ ଅଛି ମୋ ବି ଗାନ୍ଧୀ ପୁତ ପୁତ କଲୁ ଦି ମୁଁ ବି ଦିଲେ ଦିଲେ ତଲେବି ଦାଇଟା ଡେଲି ହେଲେ ହଉ ଦିଲେ ଦିଲେ ଯିବା ଜୀବନ କିରା ଲକ୍ଷ୍ୟା ସକ ଲକ୍ଷ୍ୟା ଜୀବନ ଲକ୍ଷ୍ୟା। ଦେଖୁ ଦେଖୁ ଗାଟିଟା ଥଲି ଥଲି ଆସୁଥାଏ ମତେ ବି ଆଉ ଏତେ ଡର ଲାଗୁନଥିଲା। ମୁଁ କହିଲି ଠିକ ଅଛି ଯାହା ହଉ ଗାଟିଟା ଥଲି ଗଲା ତମେ ମାନେ ଯଦି ଆସୁ ତ ଦିଲେ ଦିଲେ ଗାଲି ତଲେବ ମୁଁ ଦେଖ ଗାଲି ମଦ ପିଇଲି ଗାଲି ତଲେଇଲେ ଏମିତି ଗାଲି ନଉତି ପଡିବ ଗାଲି ନଉତି ପଡିଲେ ମଲି ଯିବୁ। ମଦ ପିଇ ଗାଡି ଚଲେଇଲେ ଆକ୍ସିଡେଣ୍ଟ ହୁଏ ମଧୁଆର ଘର ପରିବାର ସବୁ କାନ୍ତି ତା ଜୀବନ ଯାଏ। ଗୀତା ଭଲ ଦିନ ଆଦଲା ଲାଇକ୍ କମେଣ୍ଟ ଥେୟାଲେ ତତ୍କାଳ ସବୁ କଲି ପକେଇବ ମତେ ତମେ ମାନେ ତ କେବେ ଆସି ନଥିବ ଏଇ ମନ୍ଦିରକୁ ଏଇଟା ହେଲା ଶିବ ମନ୍ଦିର ଏଇ ଶିବ ମନ୍ଦିର ନା ତ ମୁଁ ମନେ ନାହିଁ କିନ୍ତୁ ମୁଣ୍ଡିଆ ମୁଣ୍ଡିରେ ମାଇଲୁ ତାପରେ ଭଗବାନଙ୍କୁ ଡାକିକିଲି ବାହାରି ପଳିଲୁ କମଲପୁରକୁ ଦେବେ ଆସ ତମେ ଦର୍ଶନ କଲ ଆମେ ବଲ୍ବ ମାତୁଥିଲୁ ତୁଆ ବେଲେ ବଲିଆ ପୁଲିକୁ ତରକାରୀ ଯଦି ଖାଇବା ପାଇଁ ଆମେ ତ ତାଇବୁ କେତେ ଗୁଲେ ତମେ ଯଦି ଆସିବ ବଲବମ ଟାଇମ ହେଲେ ତାଇବ ମୁଁ ଦାନ୍ତ ଦେଖେ ଯଦି ଖେଲା ବାବନିଆ ହଉ ଦେଇଲି କମଲପୁର ପାଖାପାଖି ପହଞ୍ଚି ପହଞ୍ଚି ଆସିଗଲୁ ନା ଆମେ ଦେଖ ଏବେ ଦିଅ ଅମ୍ବାନୀ ଆମକୁ ଡାକୁ ଦିଅ ହାତ ତେଲ ତେଲ ପକେଇବ ତେଲ ପକେଇବ ଆମେ ତେଲ ତ ଦେ ପକେଇବୁ ଆମେ ବାଟଲେ ପକେଇକି ଯାଇଛୁ। ତାପରେ ବାଲେ ପହଞ୍ଚି ଗଲୁ ଆମେ ଦନିପାଲି ତକ କହତି ଦନିପାଲି ତକ କହତି ତ ମୁଁ ଜାଣିପାରିଲିନି ମୁଁ କହିଦେଲି ମୋ ହିସାବରେ ଗୋଟେ ଆଉ କାରଣ ଇଆଲେ ବହୁତ କମ ଆସିଥିଲି ତୁଆ ବେଲେ ତମାନେ ଏଲିଆଲେ ଲୋକ ତମେ ଜାଣିଥିବ ନା ତୁ ତକରେ ତମେ ଥିଲେ କହିଦେବ ମୁଁ ତ ଭାଇ ଜାଣିନି। ଆମ ଲକ୍ଷ୍ୟ ହେଲା ଆମେ ବୁଲା ପହଞ୍ଚବା ଲତି ବୁଲା ପହଞ୍ଚିଗଲେ ତମେ ଜାଣିପାରିବ ମୁଁ ପିଲା ପାଇଁ ବୁଲା ଦାଉଦି ତମେ ଦିନରେ ହିଁ ଦେଖୁଥ ଆମେ ଦେଖି ଦେଖି ଲେଖା ହେଇଛି କି ଅଲଙ୍କାର ଲାଗୁଥାଏ ନା କିଏ ବାଲ ମୋଦି ଅଦା ମନ ଭାଇ ଫଟୋମାଲା ହେଇଛି କିଆ କଲୁରି ତେନା ବେଲ ବାଲା ଖାଲି ତ ଦୋମ କଲୁଛି ଦୋମ ଆଉ ତ କଲୁଛି ମୁଁ କହିଲି ଠିକ ଫକତ କରବ ଫକତ କଲେ ସିନା ଲୋକ ମାନେ ଦେଖିବେ ଭିଡିଓଟା ଇଏ ବାଲ ପୁଣି ମୋଦି ଅଦା ପୁଣି ମନ ଭାଇ ସବୁଆଲେ ତାକୁ ଫଟୋମାଲା ହେଇଛି ମୋ ଫଟୋ ବି ଏଥର ଲଗେଇଦେବି ସବୁବେଳେ। କେତେ ବାଟ ଆଇଲା ପରେ ଦେଖିଲି ଯେ ଟୁଲଗେଟରେ ପଇସା ଦିଅନ୍ତ ଗାଲି ଦାଏ ମୁଁ ତ ଆମ ଗାଲିରେ ପଇସା ଆମେ ଦଉନି ଆମେ ଆଗଲି ଦେଇଦେବୁ ପଇସା ଦିନ ଗାଡି ଚାଲବ ଦିନ ତାକୁ ଆମ ଫିଲି ଏଇଟା ଦଣ୍ଡେ ରଖିଦେଇଛି ଦିଲି দিব ଆଗଲେ ଦାଉଦି ଖାଲା କେତେ ଦେବୁ ମତେ ରୋଗିଆ ପଇସା ଲୁଟୁ ଦେ ବତି ତୁ ତାର ଠେକି ଦେ ନା ତାପରେ ଦେଖ ଆମକୁ ତମଲପୁର ସ୍ୱାଗତ କଲା ଲେଖି ଦେଇଛି ଆମକୁ ସ୍ୱାଗତମ କେତେ ବଢିଆ ସୁନ୍ଦରରେ ବନେଇଛି ଥମଲପୁର ସାଇଡ ପାଇଁ ବହୁତ ସୁନ୍ଦର ଲାଗିଲା ମତେ। ଆମ ପଟେ ବି ଦେଇନି ବନିତ ଦେଖ ଲେଖା ହେଇଛି ଥମଲପୁର ସୁନ୍ଦର ଲେଖା ହେଇଛି ଆମ ଥମଲପୁର କେତେ ସୁନ୍ଦରିଆ ଦିଅ ଦିଏ ଯେତେବେଳେ କରି ଇଏ ମାଇ ଦିଅ ଦି କେତେ ସୁନ୍ଦର ଦେଖା ଦାଉ ଦେଇକି ବାହାବି ହେଲା ବେଳକୁ ଖେଲା ମାନେ ତାତ ଦେଖେଇଦେଲି ଆମେ ତ ଜାଣି ପାରିଲୁ କୁଆଡେ ଦେବୁ ସେ ଗାଲି ପତେଇ ପଳେଇ ତ ସିଧା ଦିବାଲ ଥିଲା ଆମକୁ ଟିକେ ଦଲି ଗଲି ନୂଆ ହେଲି ଆଇଛୁ ବହୁତ ଦିନ ପଳେ ହେତେବେଳେ ଆଇଥିଲୁ ଛୁଟିଆ ବେଲେ ହେତେବେଳେ ଏମିତି ରାସ୍ତା କଟେ ମତେ କଲିଗଲି ରାସ୍ତାକୁ ଗାଲି ଦାଉଲି ଭାଲି আগলে ধান গালি গুতে দাউଥିଲା ମୁଁ କହିଲି ଠିକ ଅଛି ତୁ ତ ଇତାଲେ ଗାଲି ତଲା ମୋ ଇତାଲେ ମୁଁ ଗାଲି ତଲେଦି ଅବଲ କିନ୍ତୁ ତଲେ ତଲେ ଆମେ ଦାଉଦୁ ବୋଧେ ହଁ ତ ବୋଧେ ଆଉ আগলে ଗୁତେ ଗାଲି ଦେ ଦାଉଦି ମୁକ୍ତା ଉଲେଇ ଲିଟେ ପୁରାରେ ଦାଉଦି ଦେ ଭାଇ ଥୁମୁଣ୍ଡା ତେ ଦେଖା ଦାଉନି ନଲେ ତା ବିଲିୟନ ତାକୁ ଡାଇଲାଲ କରି ଦେଇ ଥାଇ ତୁ କହିଲି ଠିକ ତାକୁ ତ କେ ଅବଲ ତେ ମାରଦବା ତିରିଗିଲେ ବାଲୋ ଆମେ ଦେଖୁ ଦେଖୁ ପହଞ୍ଚି ଗଲୁ କୋଉଠି ଟିକେ ତଇଲ ତମେ এই যে দেখো কি দাদা দেখো হাত টেকে গেলি নমস্কার কলু দি আমি ବି নমস্কার গুতে গুতে কলু তারপরে গালি মালি তালিলা আগକୁ তিল ইয়ে বলে এদি তো গালি দ্বিতীয় দিন তো দাউদি ଆମ ଆଲେ ତପୁର ବହୁତ ବାର ଲୋକ ବହୁନ୍ତି ତ ଏଇନେ ଗାଲି କଲି ଗୁଟେ ଦିନ ତ ନଉଥିଲି ତଲା ବେଲା ନାଇଁଗଲି ଆଉ ଆମ ଆଲେ ତ ତାଲାକ ହେଇତା ଆମ ଆଲେ ଆଇଲେ ଏଟା ଆଇଦି ବାଲୁ ଆଇଦି ବୋଧେ ଏଟା ତାଲାକ ନାଇଁ ବେଲାଦା ବୋଲି ଠିକ ଅଛି ଗାଡିଟା ଟିକେ ମୁଲି ଦିଗଲି ଏଠି ଗଲିକି ପଲେଇ ଦିବା ଥାଙ୍ଗେ ମୁଲିଗିଲି ପଳେଇ ଆସିଗଲୁ ବୁଲାଲ ଏଟା ତ ବିଲିଦି ଏପଟେ ତେନ ତାଲୁଦି ଆମ ଆଲେ ତ ଦୋ ତେନ ଭାଇ ତାଲୁଦି ଏପଟେ ଯାନ୍ତି ତାଣ୍ଡ ନାଟ ଦେଖିଦେଲୁ ଖେଲା ଭାବନି ଦେଖୁ ଦେଖୁ ପହଞ୍ଚି ଗଲୁ ବୁଲାରେ ପହଞ୍ଚିଲା ପରେ ଆମେ କିଲା କଲୁ ତମେ ଦେଖା ପାଇଁ ଚାହୁଁଦ ବିଲିଟାକୁ ସବସ୍କ୍ରାଇବ କରିନା ଲକ୍ଷିତ ଆଉ ଦେଖା ହବ ସେକେଣ୍ଡ ବିଲି ହେଲେ ଲହିଲି ଟିଙ୍ଗ ଟାଙ୍ଗ।
ନୂଆ ନୂଆ ଭିଡିଓ ବନଉଚି ଯଦି କିଛି ଭୁଲ ଭାଲ ଥାଏ ତତେ ମା କଲି ଦେବେ ତମ ସାନ ଭାଇ ବାବିକିଲି।